ပညာႏသွံမျိုꩻ၊ ပညာႏသွံမျိုꩻနဝ်ꩻ စေတနာမယပညာႏ၊ သုတမယပညာႏ၊ ဘာဝနာမယပညာႏ။ စေတနာမယပညာႏကရိုꩻနဝ်ꩻ ဉာဏ်ကောင်းဉာဏ်လျာ ယူးစံဗာႏ ပညာႏပွာꩻငါငါ။ ဉာဏ်ကောင်းဉာဏ်လျာ ယူးစံဗာႏ ပညာႏပွာꩻငါငါ။ ဉာဏ်တနီꩻ ဉာဏ်တနီꩻ ယူးစကို လောင်ꩻကရိုꩻထွင်ꩻကရိုꩻ လိုꩻကထွင်ꩻတဘုံမွေး နမ်းတွမ်ႏနမ်း ဉာဏ်တယူး မာꩻ ကမာꩻသဘောကျောင်ꩻဖုံႏနဝ်ꩻ ကတဲႏထွင်ꩻသဘောကျောင်ꩻဖုံႏ ကတဲႏထွင်ꩻဒါႏကာꩻဖုံႏ ကတဲႏထွင်ꩻဒါႏခုံႏ ဗွေႏကသုင်ꩻဖုံႏနဝ်ꩻ နမ်းဉာဏ်တွမ်ႏနမ်းဉာဏ် မာꩻထွင်ꩻ ဖုံႏနဝ်ꩻ သင်ꩻခေတ်သင်ꩻလွိုင်ꩻ သင်ꩻစွိုင်ꩻခြော လိုꩻဦးရေသမ်းအာ မာꩻလဲ့ကောဖုံႏနဝ်ꩻ သုင်ꩻပြုဒါႏလဒျာႏ ဖွီဒျာႏ ဖွီဒျာႏ အလမ်းတအဲဉ်ႏဒျာႏ တဖြာꩻတဖြုံႏ တဖြုံႏ အဆန်း ဖြုံႏ 20 ဗော့ဗော့ ဒါသင်ꩻအဆန်းကနဝ်ꩻမလာ သင်ꩻကောဖြုံႏ 20 က ကလမ်းလိုꩻအာကလမ်း ဗွေတဲ့ဗွေ ဆွော့တဲ့ဆွော့ သုင်ꩻပြုတဲ့ဟဝ် ဝွေꩻသီးဉာဏ်ႏတဝ်း ဝွေꩻသီးဉာဏ်ႏထွင်ꩻနဝ်ꩻ နဝ်ꩻ စေတနာမယပညာႏ၊ စေတနာမယပညာႏ တအဲဉ်ႏတဝ်း တနံၤကအဝ်ႏလွဉ် နမ်းတွမ်ႏနမ်း ဉာဏ်တွမ်ႏဉာဏ် ထွင်ꩻချာ ဝင်ꩻအွဉ်ႏနယ်တမွေးတဝ်းနဝ်ꩻ ဝင်ꩻအွဉ်ႏနယ် ဝင်ꩻမာꩻနယ်တမွေးတဝ်းတဲ့ နမ်းဉာဏ်တွမ်ႏနမ်းဉာဏ် ထွင်ꩻချာ ကထွင်ꩻနမေႏစဖုံႏ ကထွင်ꩻနမေႏဖုံႏနဝ်ꩻ သောမတ် အက်ဒီဆင် ကထွင်ꩻဒါႏနုမျိုꩻဗုံးဖုံႏ အိုင်စတိုင်း ကထွင်ꩻဒါႏကာꩻဖုံႏနဝ်ꩻ ဟင်နရီ ဖို့တ် ကထွင်ꩻဒါႏသဘောကျောင်ꩻဖုံႏ ကထွင်ꩻဒါႏသဘောထီဖုံႏ ကထွင်ꩻဒါႏတနတ်ဖုံႏ ကထွင်ꩻဒါႏဗုံးဖုံႏ ကထွင်ꩻဒါႏဒရုန်းဖုံႏ နဝ်ꩻစဖုံႏ ဝွေꩻဉာဏ်ႏတဝ်း ဝွေꩻဉာဏ်ႏတဝ်း ထွင်ꩻချာ စေတနာမယပညာႏတဲ့။ သုတမယပညာႏတဲ့ သွဉ်ဝင်ꩻထျꩻဒျာႏ ကစွုမ်ႏဒါႏ ပညာႏပွာꩻငါငါ။ သွဉ်ဗာႏနေးဆရာႏထျꩻနဝ်ꩻ သွဉ်ဗာႏနေးဆရာႏထျꩻ ဆရာႏသွဉ်ဖေႏတဲ့ဒါႏလွဉ် သုတမယပညာႏ တသွဉ်တခန်းဆရာႏထျꩻတဲ့ ဖတ်လိတ် လိတ်ကွဲးဖတ် ကွဲးဖတ် လိတ်အုပ်ပေါင်ꩻကွဲးအာ ကွဲးအာ ကွဲးအာ ထာꩻသေတရာꩻ ကွဲးအာ ကွဲးအာ လိတ်အုပ်ဟဝ်တအုပ် တွမ်ႏဆရာႏတဖြာꩻ တတွာလွဉ် လိတ်အုပ်ဟဝ်တအုပ် ကဖေႏထာꩻသေတရာꩻ ပညာႏ တွမ်ႏကဆဲꩻကပ်ဆရာႏတဖြာꩻ တတွာလွဉ် နဝ်ꩻ ပဖတ်ကေꩻလ လိတ်အုပ်ဟဝ် အအုပ် 10 တဲ့ တွမ်ႏကဆဲꩻကပ်ဆရာႏအဖြာꩻ 10 နဝ်ꩻဗွိုန် ပဖတ်လိတ်အုပ်ဟဝ် လိတ်အုပ်ဟဝ်ကရိုꩻနဝ်ꩻ လိတ်အုပ်တိုꩻတက်ရေꩻနဝ်ꩻ လိတ်အုပ်ဆရာႏပခရာႏ တမွေးတဝ်း လိတ်အုပ်တိုꩻတက်ရေꩻ နဝ်ꩻ ပဖတ် အဖွူ 100 ဖတ်ကေꩻကေꩻတဲ့ တွမ်ႏကဆဲꩻကပ်ဆရာႏအဖြာꩻ 100 နဝ်ꩻဗွိုန် နဝ်ꩻမꩻ သွဉ်နေးဆရာႏထျꩻတဲ့ သုတမယပညာႏ ဗွေႏတဲ့ ဖတ်နေးလိတ် ဖတ်ကေꩻကေꩻ ဒါႏအုံ ပဉ်အုပ် ပဉ်အုပ်နဝ်ꩻ နဝ်ꩻစတဲ့ သုတမယပညာႏ ဗွေႏတဲ့ တင်စရာ မြင်စရာ ကြားစရာ ကြားစရာ နားမော့ နားအာတတောင်း နဝ်ꩻ လမော့ထျꩻ နဝ်ꩻတဲ့ သုတမယပညာႏ ဗွေႏတဲ့ ထီႏဝင်ꩻမာꩻ တဝ်းလိုꩻကသွဉ်လက်သမာꩻ ဗယာတွမ်ႏထွာ ဆရာႏမာꩻတမာꩻဒါႏနုဲင်း မြင်စရာ မြင်စရာ ကြားစရာ မြင်စရာ တင်စရာ သွဉ်နေးဆရာႏထျꩻ ဖတ်နေးလိတ်အုပ်ကို ခွန်နေးဝင်ꩻဒေါ့ꩻ နဝ်ꩻစ ကဒါႏလွဉ် ပညာႏမသမျ အကပွာꩻငါငါ သုတမယပညာႏတဲ့။ ဘာဝနာမယပညာႏ အာထုတ်ဘာဝနာႏ သစူငါ ပညာႏပွာꩻငါငါ။ အာထုတ် ဝိပဿနာတရာꩻ အာထုတ် အာထုတ် သကွယ်စူ ကွယ်စူ ကွယ်စူ ပညာႏပွာꩻ တဗာႏတဲဖြူဆရာႏတောႏစဖုံႏ မန်းတဲ့ လွေꩻအုံစတရာꩻ အိန္ဒိယခမ်းကိုတဲ့ လွေꩻအုံစ သမာဓိဆေ့ သေနာႏတဝ်း ကလာငဝ်း ကွဲးအုံကွဲးအုံ လꩻ 5 နေင်ႏ 6 နေင်ႏ သမာဓိကွဲးလꩻကွဲးလꩻ ချော့လောဘ ချော့ဒေါသ ချော့မောဟ တအာထူꩻ သမာဓိကွဲးယံကွဲးယံ သေနာႏကလာငဝ်းဟောရိုꩻနဝ်ꩻ ဒေါ့ꩻရီကလာဝွော်နဝ်ꩻ ဒါႏလွေꩻ ဟွုန်ငါတသေနာႏ ဝိပဿနာအကျိုꩻ ဝိပဿနာအကျိုꩻ နဝ်ꩻစဟွုန်နဝ်ꩻ ဘာဝနာမယပညာႏနဝ်ꩻ ပေတအာထူꩻတဝ်းတလာ သေနာႏတဲ့ မိဉ်ႏအာထူꩻမꩻသေနာႏ တဘလိုꩻကလ ပဋိသမိဒါဉာဏ် သုလဗန် ကလကထွာရဟန္တာဉာဏ်ထွိုင် စွဉ်ႏထွာရဟန္တာတဲ့ ပိဋကတ် 3 ဗုံႏ အဝ်ႏလွိုကားတဒါႏအုံ နဝ်ꩻစနဝ်ꩻ ဟဲ့ꩻ ဘာဝနာမယပညာႏ အဝ်ႏလွိုကားတဒါႏအုံ ဘာဝနာမယပညာႏ လိုꩻကလအကြားအမြင်ဖုံးနဝ်ꩻ လိုꩻကလအကြားအမြင်ဖုံးနဝ်ꩻ ပွာꩻပတီနဝ်ꩻ ပင်ဖရာꩻဂုဏ်တော် ပွာꩻအာစိတ်ပတီ ကွဲးစိတ်ကွဲးစိတ်တဲ့ သꩻကွဲးတွူ ကွဲးတွူ လအကြားအမြင် ပါလွဉ်ထေနီထျꩻ သေရီခရာပါပလီ ပါလွဉ်ထေဖေထျꩻ အမဲန်သေတမုဲင် ယနဒေါ့ꩻရီနဝ်ꩻစ လိုꩻကလအကြားအမြင်နဝ်ꩻစဖုံးတဲ့ ဘာဝနာမယပညာႏ အနဝ်ꩻ သာတိတ္တရဉာဏ်ဖုံးနဝ်ꩻ ကတောင်ꩻစိုးရီစတ်ရီ စိုးရီစတ်ရီနဝ်ꩻ အာထုတ်အာ သမထဖုံးနဝ်ꩻ ဗုဒ္ဓဂုဏ် ဖရာꩻဂုဏ် စွဉ်ႏပွာꩻနျာႏအာတဲ့ လွေꩻကွတ်အနဝ်ꩻတလ သာတိတ္တရဉာဏ် တောင်ꩻချာစိုး တောင်ꩻချာစတ် နဝ်ꩻစဖုံးနဝ်ꩻ ပါဒေါ့ꩻနယ်တမွေးတဝ်း နမ်းတွမ်ႏနမ်း ဘာဝနာအစွိုꩻတဲ့ သေဖြောင့် သေဖြောင့် နဝ်ꩻစဖုံးနဝ်ꩻ ဘာဝနာမယပညာႏ ပညာႏနဝ်ꩻ အဝ်ႏသိုꩻမျိုꩻနဝ်ꩻ ပညာႏသီးသီး အင်္ဂါလက္ခဏာသိုမ်ပါꩻ ပညာႏသီးသီး အင်္ဂါလက္ခဏာသိုမ်ပါꩻ မိဉ်ႏဒေါ့ꩻယင်းတမျိုꩻတဲ့ ပညာႏသီးသီး အသꩻဓာတ်သိုမ်မျိုꩻ သꩻကိုစည်းကို ကစည်းကို စည်းကိုဒျာႏအဟဝ် ပညာႏသီးလက္ခဏာ အကစည်းကိုသွူတဲ့ စည်းကိုဒျာႏအဟဝ်တဲ့ကိုကွေ ဟန်ႏနီꩻယို ကအီႏမာꩻဗာႏထာꩻမာꩻဟဝ်တမုဲင်နော် ယူ ဟန်ႏနီꩻယို ကအီႏဒေါ့ꩻဗာႏငဝ်းဟဝ်တမုဲင်နော် ယူ ဟန်ႏနီꩻယို ကအီႏအိုပ်ဗာႏတမုဲင်နော် ဟန်ႏနီꩻယို ကအီႏအံႏဖြားဗာႏတမုဲင်နော် ဟန်ႏနီꩻယို ကအီႏမာꩻဗာႏကုသိုလ်တမုဲင်နော် ယူ ပညာႏသီးလက္ခဏာ ဟန်ႏနီꩻ ခွေမိဉ်ႏလူႏတဲ့ ရွဉ်သမဲန်တဝ်း ကုသိုလ်မိဉ်ႏကထွာ ဖွာꩻကျိုးလဲ့တအီႏမꩻ နဝ်ꩻစ ကုသိုလ်မိဉ်ႏကထွာ ခွေမာꩻဗာႏတမုဲင် ရွဉ်မိဉ်ႏအဝ်ႏ ခွေရွဉ်အဝ်ႏ ခွေလူႏကမꩻ ကယူႏရီ ယူႏတမုဲင်လူႏ ယနဝ်ꩻ ဟန်ႏနီꩻ ဖေႏနေးကလꩻသီလကုသိုလ် ဟန်ႏနီꩻနဝ်ꩻ လူႏခရာရွဉ်တဝ်း သီလကုသိုလ်ဖေႏနေးကထွာ ဟန်ႏနီꩻနဝ်ꩻ တခြေ့နဝ်ꩻတဲ့ ခွေတတွယ်သီတဝ်း ယူႏသေခါ တခြေ့နဝ်ꩻတဲ့ ခွေတတွယ်သီတဝ်း လꩻခြေ့ဝွံꩻတခြိုꩻ အခွင်ꩻရေꩻအဝ်ႏခန်းတဲ့ ခွေတထူႏတေ့တဝ်း ယူႏ သꩻယူႏအယံတဲ့ သꩻကိုစည်းကို ကစည်းကို စည်းကိုဒျာႏအဟဝ်တဲ့ နဝ်ꩻတဲ့ ပညာႏသီး အင်္ဂါလက္ခဏာတပါꩻ ဖြောင်းကိုကဒေါ့ꩻ ခွိုင်းကဒေါ့ꩻ လွိုက်ဒေါ့ꩻဒျာႏအဟဝ် ကဒေါ့ꩻငဝ်းတဲ့ လွိုက်ဒေါ့ꩻဒျာႏငဝ်းဟဝ်ကိုကွေ ငဝ်းကထွာအီႏကုသိုလ်နဝ်ꩻ ငဝ်းထွာအီႏအကုသိုလ် ဒေါ့ꩻတဝ်း နဝ်ꩻမꩻ ဗုဒ္ဓဗုဒ္ဓယဟန်ႏဖုံႏ ဗုဒ္ဓဗုဒ္ဓယဟန်ႏဖုံႏ ဒေါ့ꩻပြက်ပိတ္တာတကျိုက်တ အမဲန်ဒေါ့ꩻတငဝ်းကုဲင် ဗွိုန်သီးသဲင်ꩻချာသွူ ပြက်တာတကျိုက်တ အုံခတ်တီတီ နဝ်ꩻစဖုံႏနဝ်ꩻ ငဝ်းကုဲင်နဝ်ꩻ မဲန်ဒေါ့ꩻတဝ်း ဖြောင်းကိုကဒေါ့ꩻ ခွိုင်းကဒေါ့ꩻ လွိုက်ဒေါ့ꩻဒျာႏအဟဝ် နဝ်ꩻတဲ့ ပညာႏသီး အင်္ဂါလက္ခဏာတပါꩻ နမ်းယိုကမာꩻ ခွိုင်းကမာꩻ လွိုက်မာꩻဒျာႏအဟဝ် ထာꩻမာꩻကုဲင်မျိုꩻနဝ်ꩻ မာꩻတဝ်း ထာꩻမာꩻကုဲင်မျိုꩻနဝ်ꩻ မာꩻတဝ်း လွိုက်မာꩻဒျာႏအဟဝ်ဖဲ့ꩻကိုကွေ ဝင်ꩻကျိုက်တဲ့နဝ်ꩻ ဝင်ꩻကျိုက်တဝ်းတဲ့နဝ်ꩻ ပေကုသိုလ်ထွာတဲ့မာꩻ နဝ်ꩻစ ယနဝ်ꩻ ဥပမာႏနယ် လိုꩻကျောင်ꩻအုံတောႏကို မဲန်မာꩻလိုꩻကျောင်ꩻ တမာꩻတမာꩻဗာႏတဝ်းတဲ့ အဗော် မာꩻလွဉ်ကွေရော်တဲ့ တကာႏထင်ႏပင်တဝ်း လိုꩻကျောင်ꩻ အဝ်ႏလွေꩻဒေါ့ꩻကို နဝ်ꩻ လိုꩻကျောင်ꩻထာꩻမာꩻ တမွေးတဝ်း။ လိုꩻကျောင်ꩻထာꩻမာꩻ တမွေးတဝ်း။ ဥပမာႏနယ် လွေꩻမော်ရွေꩻ မန်းနဝ်ꩻ ဝင်ꩻယာတဲ့ မန်းဖေႏကဝင်ꩻမုန် အွဉ်လိုꩻကျောင်ꩻ လွေꩻဒေါ့ꩻဖေႏ လိုꩻကျောင်ꩻ လွေꩻမေတ္တာရပ်ခံဖေႏ ကွဲးယာလိုꩻကျောင်ꩻ ပဟဲ့ꩻဗေင်ႏဘုန်းကြီး ယာဖေႏဝွန် ယာသားဖေႏဝွန်။ နဝ်ꩻသားဝွန်နဝ်ꩻ လိုꩻကျောင်ꩻထာꩻမာꩻ တမွေးတဝ်း။ ယိုနဝ်ꩻ မဲဉ်မာꩻတဝ်းတဲ့ မာꩻဗာႏတဲ့ အဝ်ႏ။ နဝ်ꩻမꩻ လိုꩻကျောင်ꩻ မဲဉ်မာꩻ လိုꩻကျောင်ꩻထာꩻမာꩻ ခြိုင်ꩻခြိုင်ꩻ တအုံတကျောင်ꩻ နဝ်ꩻသား။ ပေါႏလဲဉ်း ခွေသွဉ်းကအဝ်ႏခါ တဖေႏဒေါ့ꩻ သီမီးဟဲ့ꩻခွေ ဟဲ့ꩻငါ လိုꩻကျောင်ꩻထာꩻမာꩻငါ လိုꩻလမ်းထာꩻမာꩻ ဟဲ့ꩻဒေါ့ꩻခွေ။ လိုꩻကျောင်ꩻထာꩻမာꩻ နမုဲင်အီဗွေႏ လိုꩻကျောင်ꩻထာꩻမာꩻ နမုဲင်ငါ တသေ။ ဟော်ꩻတရာꩻဖုံႏ ပြတရာꩻဖုံႏ သွဉ်ဖေႏသင်ꩻဖေႏလိတ်ဖုံႏနဝ်ꩻ လိုꩻကျောင်ꩻထာꩻမာꩻ။ ပလွိုနဝ်ꩻ လိုꩻလမ်းထာꩻမာꩻ နဝ်ꩻသားဖုံႏနဝ်ꩻ နမ်းယိုကမာꩻ ခွိုင်းကမာꩻ လွိုက်မာꩻဒျာႏ အဟဝ် နယ်မန္တလေး လိုꩻကျောင်ꩻဖုံႏ လိတ်တဲ့ တသွဉ်ဗာႏတဝ်း တရာꩻတဲ့ တအာထုတ်ဗာႏတဝ်း လွိုက်လွိုက် တကာႏ တကာႏတစွိုꩻလွေꩻ ဝုဲင်ဖရာꩻအွဉ် အွဉ်လွေꩻဝုဲင်စကုဲင်း အွဉ်လွေꩻဝုဲင်သမုဒ္ဒေ အွဉ်လွေꩻဝုဲင်မုံရွာ အွဉ်လွေꩻဝုဲင် တဒါဦး အွဉ်လွေꩻဝုဲင်မန္တလေးကောင် အွဉ်လွေꩻဝုဲင်မေမြို့ အစွိုꩻနဝ်ꩻ သဲင်ꩻချင် ဖြောဝ်ꩻယင်းတစွိုꩻ အွဉ်ယင်း အစွိုꩻနဝ်ꩻ သဲင်ꩻယင်း ဖြောဝ်ꩻယင်းတစွိုꩻ အွဉ်ယင်း ခွပ်နေင်ႏခွပ်လေ ကထွားအို ဝွေꩻစင်ꩻမꩻ လွိုက်လꩻအကုသိုလ်အာနာ လွိုက်လꩻအကုသိုလ်အာနာ လိုꩻကျောင်ꩻထာꩻမာꩻ တမာꩻဝတက။ လိုꩻကျောင်ꩻထာꩻမာꩻကနဝ်ꩻ ချꩻလိတ်ဖုံႏ သွဉ်လိတ်ဖုံႏ ပြတရာꩻဖုံႏ ဟော်ꩻတရာꩻဖုံႏ မာꩻသင်္ဃာဝေယျာဝစ္စဖုံႏ။ ယို သင်္ဃာဝေယျာဝစ္စ တမာꩻဗာႏတဝ်း မာꩻတဝ်း တကာႏဝေယျာဝစ္စ။ ဒဲဉ်ဆဲင်ႏအွီႏအဝ်ႏကိုတဗွေႏ လွေꩻအနယ်ဗာႏတဒျာႏ ဒဲဉ်ဆဲင်ႏပေါႏအဝ်ႏကိုတဗွေႏ တကာႏအွဉ် တကာႏလွေꩻအံႏတဒျာႏ ထွာတဒျာႏ တကာႏဝေယျာဝစ္စ သင်္ဃာဝေယျာဝစ္စတဲ့ မွေး။ မꩻခွေသွဉ်းထွား လိုꩻကျောင်ꩻမꩻ လွိုက်အပြတ်တန်နယ် ခွေသွဉ်းထွား လိုꩻကျောင်ꩻနဝ်ꩻ ခွေတမာꩻတဝ်း ခွေသွဉ်းယူႏ မꩻခွေသွဉ်း အုံတဝ်း မန္တလေး။ မန္တလေးသွူ ကျောင်ꩻအဝ်ႏတကျောင်ꩻ စာဖေႏခွေသွဉ်း သိင်ꩻလူႏချီဖေႏလွုမ်ꩻ ခွေသွဉ်းတထူႏတဝ်း ခွေမꩻအီႏကတဲ့ ခွေအုံမꩻတောင်ႏကီꩻယံထဲင်း မာꩻဗာႏထဲင်း လိုꩻကျောင်ꩻထာꩻမာꩻ အုံနဝ်ꩻကို တဆင်ႏထိန်တစွိုꩻ ဖြောဝ်ꩻအွဉ် တဆင်ႏထိန်တစွိုꩻ ဖြောဝ်ꩻအွဉ် တဆင်ႏထိန်တစွိုꩻ ဖြောဝ်ꩻအွဉ် အွဉ်ဝုဲင်ဖရာꩻ ယင်း အွဉ်လွေꩻပါစဲင် နီဗွေႏကရိုꩻဆဲင် အငိုꩻပေါပေါနဝ်ꩻ အငိုꩻလဲ အွဉ်လွေꩻပါစဲင် အွဉ်လွေꩻဆဲင် ပါတလွေꩻဖြေꩻတဲ့ လိုꩻလမ်းခွမ်လာ ယင်း မဲဉ်လဲင်ႏတခမ်းတဲ့ အွဉ် ယင်း ရဲဆွမ်ꩻမကာႏတဲ့ ရဲဆွမ်ꩻမသင်ꩻကဲ လိုꩻကျောင်ꩻလွေꩻဒေါ့ꩻ ဖေႏဗာႏတဒျာႏ လိုꩻကျောင်ꩻနဝ်ꩻ နီသီလင်ငရဲင် ခွေတအုံတဝ်း မန္တလေး။ နီဗွေႏကျောင်ꩻယို စာဖေႏနွိုးချီတရိုꩻ ဖေႏခြေင်ꩻဖေႏ ခွေတနေးတဝ်း လွယ်ဖေႏနီဗွေႏတပဲလနွေ ခွေတပဲ အကျိုꩻတဖေႏတဝ်းတပါပါ ကလပ်ကမာꩻတပဲတာႏ မာꩻဖေႏဝနမ်းတာႏ။ နဝ်ꩻ ထွာလိုꩻကျောင်ꩻတဲ့ မိဉ်ႏမာꩻ လိုꩻကျောင်ꩻထာꩻမာꩻ မꩻကုသိုလ်ထွာ ထွာလိုꩻကျောင်ꩻမာꩻ လိုꩻလမ်းထာꩻမာꩻ ကုသိုလ်နွိုးထွာ ကုသိုလ်တထွာ နီသီလင်ငရဲင်နဝ်ꩻ ကတူလင်အစီငရဲင်ခမ်း မော့ꩻတဒုက္ခ နဝ်ꩻမꩻ ပညာရှိအင်္ဂါလက္ခဏာနဝ်ꩻ နမ်းယိုကမာꩻ ခွိုင်းကမာꩻ လွိုက်မာꩻဒျာႏ အဟဝ် အဟဝ်နမုဲင် မိဉ်ႏထွာလိုꩻကျောင်ꩻ မာꩻလိုꩻကျောင်ꩻထာꩻမာꩻနဝ်ꩻ ချꩻလိတ် သွဉ်လိတ် ဟော်ꩻတရာꩻ ပြတရာꩻ တဲမ်းလိတ် ရဟန်ꩻပိဋကတ် နဝ်ꩻစဖုံႏနဝ်ꩻ လိုꩻကျောင်ꩻထာꩻမာꩻ မိဉ်ႏထွာလိုꩻလမ်းတဲ့ မာꩻဒျာႏကုသိုလ် အလူႏအတန် ထိန်ꩻဒျာႏသီလ မာꩻဒျာႏဝေယျာဝစ္စ သံဃာဝေယျာဝစ္စနယ် ဖရာꩻဝေယျာဝစ္စနယ် ကျောင်ꩻဝေယျာဝစ္စနယ် နဝ်ꩻစဖုံႏ နဝ်ꩻစနယ် ပညာရှိအင်္ဂါလက္ခဏာ။ ပညာရှိသꩻထတ်သွံမျိုꩻတဲ့ နမ်းကမာꩻမာꩻ အမတ်အပဲစ်ဒျာႏ မတ်ဒျာႏအပဲစ်သွူ။ ဟန်ႏနီꩻခွေမာꩻမာꩻလဲ့ ခွေအပဲစ်အဝ်ႏလဲ့။ ယဟန်ႏနဝ်ꩻ နမ်းအပဲစ် တယားတရေꩻတောပါတဲ့ အဝ်ႏဒျာႏ။ နမ်းမာꩻမာꩻတရာꩻ တယားတရေꩻတောပါ။ ပါသူမာꩻဒျာႏ ပါသူမာꩻဒျာႏ ယားတရေꩻလွေꩻနဝ်ꩻ ယားတရေꩻလွေꩻနဝ်ꩻ နဝ်ꩻ အပဲစ်ယိန်းတန် အပဲစ်ကေတာႏတောင်ပြန်ဒျာႏ ကွီဒျာႏငဝ်းခွင်ꩻသွူ။ ပရလသွူ အပဲစ်တဲ့ ပနမ်းသဘောပေါက်တဲ့ အ ပဲစ်ဖေႏနေးကကေꩻ တောင်ꩻပြန်ႏ။ ခွင်ꩻလောင်းခွေသွဉ်းဗွေႏ ခွေသွဉ်းတောင်ꩻပြန်ႏဒျာႏ။ ပဲစ်မာꩻဖရာꩻ တောင်ꩻပြန်ႏဖရာꩻနဝ်ꩻ။ ပဲစ်မာꩻသံဃာႏ တောင်ꩻပြန်ႏသံဃာႏနဝ်ꩻ။ ယဟန်ႏနီꩻနဝ်ꩻ ပဲစ်မာꩻတဲ့ ပါတသေချာတဝ်း နမ်းတဲ့ နီခံႏဗာႏအပဲစ်တဲ့ ထာꩻပါတောရိယသဌေး။ ပဲစ်မာꩻ ခေတ်သီးမထဲ။ ခေတ်သီးမထဲ အဝ်ႏတပဲစ်ထီ ဗွေႏစင်ꩻ မိဉ်ႏထွားဖေႏမာꩻယံနဝ်ꩻ ပဲစ်မာꩻပသꩻကို တသင်ႏထွာလိုꩻမူႏ ထွာလိုꩻမူႏဘဝလွိုအပို ပါယိုဖေႏအနယ် လွေꩻတောင်ꩻပြန်ႏချာ ခေတ်သီးမထဲတဲ့ တသေတဝ်းနဝ်ꩻ ပဲစ်မာꩻဖေႏမခါအီႏ အယူႏမာꩻဖေႏမခါအီႏ စွဉ်ႏနဝ်ꩻ ခြုဲင်းနယ်ဗာႏ။ ခဲတနီꩻ နီဗွေႏ အဝ်ႏတပဲစ်ထီတွင်ꩻ ခွေသွဉ်းထီနီဗွေႏတဲ့ နီဗွေႏနဝ်ꩻ သမ်းယောင်ꩻ သမ်းတရေꩻ သမ်းတပဲစ် ခွေသွဉ်းယူႏနယိုသွူနယ်။ ခွင်ꩻလောင်းခွေသွဉ်းဗွေႏ ခြုဲင်းနယ်ဗာႏနေနဝ်ꩻ တောင်ꩻပြန်ႏဗရိုꩻရိုꩻတဲ့ နွေꩻလꩻ တသူသားတသေတကာႏ တသေတဝ်းမꩻ ခွင်ꩻလွဉ် ဖေႏတသေအခရောင်ꩻခရာႏတဲ့ ခြုဲင်းနယ် ထွူတဲ့တောင်ꩻပြန်ႏ။ နဝ်ꩻနဝ်ꩻ အပဲစ်ဖေႏနေးကကေꩻ ကတောင်ꩻပြန်ႏနဝ်ꩻတဲ့ ပညာႏသီးသီးသꩻထတ်။ ဒေါ့ꩻနယ်အမာꩻ ဝွန်ႏခံႏဒါႏ ဖျင်ဒျာႏကွေꩻကွေꩻသွူ။ နီသွဉ်းသီးမာꩻထာꩻယို နမ်းတွမ်ႏနမ်းတဲ့ ယဟန်ႏမာꩻတဲ့ အဗွေႏတသေချာတဝ်း၊ မာꩻတဲ့ အဗွေႏတသေချာတဝ်း ခိန်ႏပဝင်ꩻဒေါ့ꩻနယ်တဲ့ ပသေသွူတဲ့ အလိုႏလက်ခံႏ အလိုႏလက်ခံႏ အလိုႏဖျင် နေယိုစဆုဲင်ꩻ ဖေႏကထွာထဲင်းမဒုံ ဗွေႏနဝ်ꩻ နီသွဉ်း ကကျာꩻဒေသနာႏ ကကျာꩻဒေသနာႏ။ ခွေသွဉ်းအာမာꩻဒဲဟာဗွေႏ ဗွေႏတဲ့ ခွေသွဉ်းမာꩻ မာꩻတွမ်ႏဝိနည်းတလွောင်ႏ တဝ်းဗွေႏ။ ခွေသွဉ်းအပဲစ်ယိုနဝ်ꩻ ခွေသွဉ်းဒေါ့ꩻဟူနီဗွေႏ ဗွေႏဩ ဆုဲင်ꩻချာ ခွေသွဉ်းတမာꩻတဒွုမ်ဗွေႏဩ။ ကတန်ꩻသားတဲ့ဒေါ့ꩻ ဆုဲင်ꩻချာနဝ်ꩻ ထီငါ မာꩻမဒုံ ဩ မာꩻတဒွုမ်ဩ။ သꩻကျာꩻဗာႏ စွုမ်ႏနီꩻစွုမ်ႏနီꩻ မာꩻစွုမ်ႏနီꩻစွုမ်ႏနီꩻ။ ပညာႏသီးသꩻထတ် သွံယို နမ်းကမာꩻမာꩻတဲ့ အပဲစ်ယံပသေချာ။ နဝ်ꩻ ပသေတဲ့ တောင်ꩻပြန်ႏ ပတောင်ꩻပြန်ႏတဲ့ အပဲစ်တကေꩻတဝ်း။ ပတသေတဝ်းတဲ့ တကေꩻ တသေတောင်ꩻပြန်ႏတဝ်း၊ ပဲစ်တကေꩻတဝ်း၊ ပဲစ်ဖေႏနေးကကေꩻတောင်ꩻပြန်ႏ ဝင်ꩻထောက်နယ်တဲ့ လက်ခံႏ ပညာႏသီးသꩻထတ်။ ဝင်ꩻထောက်နယ်နဝ်ꩻသွူ ပတလက်ခံႏတဝ်းတဲ့ ထွာတလိုꩻယုတ်သꩻထတ်နဝ်ꩻ။ နီအဝ်ႏမာꩻမာꩻ ဝင်ꩻခြုဲင်းနယ် နာꩻမာꩻဝွေꩻဗာႏနဝ်ꩻ ပတလက်ခံႏတဝ်းတဲ့ ထွာလိုꩻယုတ်စရင်ꩻကို။ ထာꩻသေပညာႏအကျိုꩻတရာꩻတဲ့ သေဒါႏသွူနဝ်ꩻ လအကျိုꩻနုဲင်းမုဲင်။ ပညာႏတရေꩻ အကျိုꩻနဝ်ꩻ အပဲစ်ကင်ꩻဒါႏ ထီနမ်းဒါႏ ပညာႏကုမ်းဖေႏသွူ။ ပညာႏစွဉ်ႏအဝ်ႏတဲင်တွော့ꩻ အပဲစ်ဖေႏနေးကကင်ꩻ ထီနမ်းဒါႏလွဉ် ပထီတခြေအဲင်ႏလိုꩻ ခွေမိဉ်ႏတွဲႏတဲ့ ဝွေꩻသီယိုန်တဲ့ ကဒေါ့ꩻခွေမိဉ်ႏတွဲႏနဝ်ꩻ ခွေအပဲစ်အဝ်ႏ နဝ်ꩻမꩻတွဲႏထွာတဝ်းတဲ့ အူထိုꩻနေး ပတ်ထိုꩻနေး နဝ်ꩻစ။ နဝ်ꩻမꩻ အပဲစ်ကင်ꩻဒါႏ ထီနမ်းဒါႏ ပညာႏကုမ်းဖေႏသွူ။ နဝ်ꩻ ပညာႏတရေꩻ ပညာႏဗလင်ꩻကဒါႏ ပညာႏထွာရဲင်ꩻအာႏ လိုမ်းငါနမ်းရေꩻသွူ။ Knowledge is power. သတဲမ်းဖေႏဗာႏဟိုနေသွူ။ Knowledge is power. ပဒါႏပညာႏတဲ့ ထွာရဲင်ꩻအာႏတပါ။ Knowledge is power. LEDGE. Knowledge is power. ပညာႏကရိုꩻနဝ်ꩻ ထွာအာရဲင်ꩻတဲ့ ပညာႏသား ပညာႏသားမာꩻတမုဲင်ꩻတဲ့ အောင်ႏ မာꩻတမုဲင်ꩻတဲ့ အောင်ႏ တဝ်းဝွန်ထမ်းဖုံး အရွဉ်တဘီဘီအွဉ်ႏထွာမာꩻ ဝွန်ထမ်း ဒင်ႏပျꩻယို ဒင်ႏပျꩻနဝ်ꩻ ပဒင်ႏကီ အစိုႏရအစိုႏရချာဖေႏ နဝ်ꩻမꩻ ပညာႏသားအာတပါ။ Knowledge is power. ပညာႏနဝ်ꩻ ထွာအာရဲင်ꩻ စွန်အာနဝ်ꩻ ဗိုလ်မှူးသိန်းဖေအဝ်ႏ ဒေါ့ꩻလဲင်းလောင်း PNO သꩻမဲင်ꩻကထွာ အဝ်ႏနီမျိုꩻတဲ့။ ပထမနဝ်ꩻတမုဲင်ꩻ ပအိုဝ်ႏစွုမ်ႏဖြာꩻ ဖေႏနေးကဒါႏပညာႏ၊ ဒုတိယနဝ်ꩻတမုဲင်ꩻ ပညာႏဒါႏသား ပအိုဝ်ႏဖုံး ဖေႏနေးကတွိုႏလွေꩻ အစိုႏရထာꩻမာꩻကို၊ ဖေႏနေးကတွိုႏလွေꩻ အစိုႏရထာꩻမာꩻကို မဲဉ်ႏလꩻ။ ပေတလꩻတဝ်းနဝ်ꩻတဲ့ ပအိုဝ်ႏဒုက္ခထွူဒုက္ခ ထွိုင်ႏထဲင်း ထာꩻဗာႏရွေးကောက်ပွဲ ကော်မရှင်ကို ရွေးကောက်ပွဲကော်မရှင်ကို ကွပ်ပအိုဝ်ႏဝွေꩻတဝ်း မောက်ဖါမွူးစာတဖေႏဗာႏတွမ်ႏမဲ အပျဉ် 30 လွို၊ လိုꩻပေါမူသူတဖေႏဗာႏတွမ်ႏမဲ အပျဉ် 1000 လွို။ နဝ်ꩻစဖုံႏ ပါကဲမာꩻထိုမာꩻ ပအိုဝ်ႏစာႏရင်ꩻ၊ ပါကဲမာꩻထို ပအိုဝ်ႏစာႏရင်ꩻ စွဉ်ႏတပြဲင်ႏမွေးသွူနဝ်ꩻ ပနီအာကေပါ အာကေငါတမဲ ငါတနီနွောင်ꩻလဲဉ်းက အရေင်အရျာႏတွမ်ႏရိုꩻမွိုန်း အရေင်အရျာႏတွမ်ႏရိုꩻမွိုန်း။ နဝ်ꩻ နီလိုꩻမိဉ်ႏပါသော့ꩻနဝ်ꩻ ပါချာနီ ကော်မရှင်ကို လိုꩻလꩻတဝ်း။ ဥပမာ သာသနာႏရေꩻကို နီသွဉ်းသီး လိုꩻမိဉ်ႏအဝ်ႏတဲ့ သာသနာႏရေꩻဖဲ့ꩻ ပါလဲဉ်နီလꩻတဝ်းနဝ်ꩻ။ မွေးတဲ့ စီꩻပွာꩻရေꩻဖဲ့ꩻ အစိုးရဝန်ထမ်း နီလိုꩻမိဉ်ႏအဝ်ႏသော့ꩻတဲ့ စီꩻပွာꩻရေꩻဖဲ့ꩻနဝ်ꩻ ပါတိန်ညနီလꩻတဝ်း နီဒေါ့ꩻလꩻနဝ်ꩻ။ ဥပမာ ပညာႏရေꩻဖဲ့ꩻ အီႏခန်ဆရာႏမူႏ အီႏခန်ဆရာႏခို ရုံးကို နီလိုꩻမိဉ်ႏအဝ်ႏတဲ့ နီသွင်ꩻတော့ နီလိုꩻလꩻနဝ်ꩻ။ ဥပမာ ခြိုင်ႏသန်ꩻရေꩻဖဲ့ꩻ သီးသီးယုံဖုံႏတမုဲင်ဖုံႏ နီလိုꩻမိဉ်ႏအဝ်ႏသော့ꩻတဲ့ ဆရာႏဝွန်ႏကို အတန်အကဲကို အုပ်ချုပ်ရေꩻကို နီလိုꩻမိဉ်ႏအဝ်ႏသော့ꩻတဲ့ ပါအံႏလဲဉ်နီလꩻတဝ်း ပါတိန်ညနီလꩻတဝ်းနဝ်ꩻ။ ပညာႏအာရေင်နဝ်ꩻ။ Knowledge is power ပါဠိဟဲ့ꩻ ပညာႏဗလင်ꩻ။ ကဒါပညာႏထွာရင် အာလွုမ်ꩻငါနမ်းရေꩻသွူ။ နီသွဉ်းသီး နမ်းတဖြာꩻတာႏတဲ့ လွုမ်ꩻ၊ နီသွဉ်းသီး ဒုံတာႏဆောင်ႏတာႏတဲ့ လွုမ်ꩻ၊ နီသွဉ်းသီး စွိုးခွိုꩻတာႏတဲ့ လွုမ်ꩻ၊ လွုမ်ꩻလို့လွုမ်ꩻစင်။ ပညာႏ ဒါႏသာယိင်းအာအာ ယိင်းလွုမ်ꩻအာအာ ပညာႏအာရေင်။ အမောဟတဲ့ ကွပ်ဒါႏပညာႏ ဆုံꩻဖျတ်ဒါႏ ကွင်ဗာႏတဝ်းရန်သွူ။ အမောဟ၊ မောဟနဝ်ꩻ ကွင် ဆုံꩻဖျတ်တဒါႏတဝ်း၊ အမောဟ ကွင်တဝ်းနဝ်ꩻ။ ပညာႏအစွိုန် ကွပ်ဒါႏပညာႏ ဆုံꩻဖျတ်ဒါႏ ကွင်ဗာႏတဝ်းရန်သွူ။ ပဆုံꩻဖျတ်ဒါႏတဲ့ အကျိုꩻတရာꩻလꩻမဲဉ်ႏနဝ်ꩻ။ ပဆုံꩻဖျတ်မာꩻမာꩻမီးမီးတဲ့ ဥပမာ မာꩻအသောက်အဦးတဗာႏ လို့မုꩻ သိန်း 1000၊ ပဆုံꩻဖျတ်မာꩻတဲ့ ရွဉ် သိန်း 1000 လို့ခြေင် ပျင်ခြေင်။ ယင်း မာꩻမာꩻထွူယားဗာႏ မာꩻမာꩻထွူယားဗာႏ မာꩻထွူကျိုက်တဝ်း ယားယင်း မာꩻထွူကျိုက်တဝ်း ယားယင်း။ ဗွိုန် SDD ကသွဉ်း ဗွေႏမာꩻကျောင်ꩻယားချာဗာႏဖို ယားဖိုလို့ဗွေႏ ခွေမာꩻကျောင်ꩻတရာꩻ မာꩻမာꩻထွူကျိုက်တဝ်းတဲ့ ယားချာ မာꩻမာꩻကျိုက်တဝ်း ယားချာ။ ကျောင်ꩻတဖြုံႏတဖြုံႏ မာꩻဗာႏသွံလဲင်ႏတဲ့ မာꩻတဝ်းအိုက်ခုံ။ ဆေင်ꩻကီ ကျိုက်တဝ်း ယားချာ မာꩻယင်း ကျိုက်တဝ်း ယားချာ။ ကသွဉ်းတဲ့ ယားဗာႏ ယားဗာႏကကျောင်ꩻဝါတဖြုံႏ ကျောင်ꩻဝါနဝ်ꩻ နဲထာ ငမ်းသꩻချိုဝါထွာတဝ်း။ ဝါချို နီသွဉ်းသီး မဲဉ်ချိုသော့ꩻလဲဉ်းဝါ။ ပေါႏဒဲဉ်ရုပ်လောင်းတဲ့ နီသွဉ်းသီး ဟဲ့ꩻလက်သမာꩻ မုဲင်အွဉ်မာꩻ ဝါထွူနီꩻထွူနီꩻ။ ပေါႏဝါချိုထန် 4-5 နီꩻတဲ့ ကျောင်ꩻဝါတဲ့ထွူ ပေါႏဝါဗော့ꩻတဲ့ အုံသော့ꩻလꩻ။ ကနဝ်ꩻ ယားဗာႏနဝ်ꩻတဖြုံႏ အလင်ယားဗာႏတ ယားဗာႏ။ ကျောင်ꩻဝါနဝ်ꩻ လို့တဲ့ လို့အာ လို့ သိန်း 100 လွို။ အကျံꩻခါ ကသꩻမီးခါ 75 သိန်း၊ စွဉ်ႏသꩻယင်း ပသီးဗွာတနျာႏနဝ်ꩻ လို့ 35 သိန်း။ ယားဗာႏနဝ်ꩻတဖြုံႏ အလင်ယားဗာႏတ ပေါႏမာꩻထွူမာꩻသေကောင်းသေချာ ဗွေႏကသွဉ်းသော့ꩻသွူ ပခါသေင် ပသီးဗွာ သော့ꩻသွူ ဗွေႏ SDD လွဉ်ထွား သနာ်သီး ဦးနှောက်ယံနော် ဝင်ꩻမာꩻ တလဲင်ႏစနဝ်ꩻထွူ ခွေမာꩻကျောင်ꩻတဖြုံႏတဖြုံႏ မာꩻဝဲသွံလဲင်ႏ သွံလဲင်ႏ။ အမောဟ အမောဟ ကွပ်ဒါႏပညာႏ ဆုံꩻဖျတ်ဒါႏ ကွင်ဗာႏတဝ်းရန်သွူ။ ပေါႏတကွင်ဗာႏတဝ်းတဲ့ အလိုꩻဆေ့ꩻနဝ်ꩻ။ သမ္မာဒိဋ္ဌိ ကွပ်ဒါႏပညာႏ စီꩻကူဒါႏ မဲဉ်ႏဗာႏကဲဉ်းအာသွူ။ သမ္မာဒိဋ္ဌိတဲ့ ပညာႏအကျိုꩻတပါꩻ ကွပ်ဒါႏပညာႏ စီꩻကူဒါႏ မဲဉ်ႏဗာႏကဲဉ်းအာသွူ။ ထာꩻယူႏတဲ့ စီꩻကူရော့ꩻ စီꩻကူငါငါ မဲဉ်ႏငါငါ စီꩻကူငါငါ မဲဉ်ႏငါငါ စီꩻကူငါငါ ရော့ꩻငါငါ။ ကသွဉ်းကျုံႏဗာႏတလဲင်ႏ သွဉ်းသေအဝ်ႏဒုံ ဒုံကာꩻဝိတောက် သွဉ်းအဝ်ႏပဉ်လီႏဆွိုင် ယဲꩻသွဉ်းကွီ ယဲꩻကွီဆွမ် ဦးသိန်းစိန်စိုး ကသွဉ်းမဲဉ်ဖေႏတ ကလုံး ပဖေႏသဉ်သီတဲ့ နီကမာꩻ ဖွံ့ဖြိုးရေꩻထာꩻမာꩻယို မာꩻလဒွုမ်သွူနယ်။ ယပ်ꩻထွူစွဉ်ႏ ဖေႏနေးကဖေႏဗာႏမွိုန်း နမာꩻနုဲင်းမုဲင်ဟဝ်တဝ်းနယ် အနယ်ꩻတဝ်းနယ်။ ဗွေႏသလင်ကွီ ဖြားချင်းမောင် ထောက်ခံစာ အွိုးနောင်ထောဝ်ဗွေႏ ဝွေꩻသီးနဝ်ꩻ ဖေႏခွင်ꩻအဝ်ႏထွာ ရလလဖ မိသားစုနဝ်ꩻသွူနယ်။ ဝွေꩻနဝ်ꩻသွဉ်းသီး တအွိုင်ႏသံဃာႏတွိုင်ႏပင်ႏလိုꩻ နုဲင်းမွူးရဝ်ꩻတဲ့ သွဉ်းသီးလင် လင် အနဝ်ꩻတဲ့ ကသွဉ်းကာႏလဲဉ်းသငါသုတ်းတဲ့ လိုꩻလင်ကာႏလဲဉ်းသချာ ပွိုးတမုဲင် ဝွေꩻသီးနဝ်ꩻ အုံပော်နေ သွဉ်းသီး သောသားကနဝ် နောင်လာကထင် အဝ်ႏရဲဉ်ႏတဖူꩻထျꩻ သွင်ပါယုံစဲ့ ရလလဖ စဲ့ဖုံး အဝ်ႏစွဉ်ႏ လင်ငါဆွိုင် အီႏလင်သွိုင် နောင်ထောဝ် ဝွေꩻသီး အုံပော် ကသွဉ်းလဲဉ်းဆုဲင်ꩻ ပော်တွိုႏ ကသွဉ်းနဝ်ꩻ ဝါစွဉ်ႏ ဝါစွဉ်ႏ ဝွေꩻသီးနဝ်ꩻ ဝါထွေလွဉ် သွဉ်းသချာ သေတဗာႏတဝ်း ဝွေꩻအလွိုတဖူꩻကို အလွေꩻနေ သွဉ်းသီးသငါ သေအလွင်းလွေꩻ လွင်းစွဉ်ႏ စွဉ်ႏ လွင်းစွဉ်ႏ စွဉ်ႏ တဖူꩻ နီသွဉ်းသီးကာႏသချာတဲ့ ဝါလွေꩻတဲ့ မွိုင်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  သေတဲ့ လွင်းစွဉ်ႏစွဉ်ႏ အခယို ဟထာꩻယိုတရာꩻ ထွူပယ်ယံလဲ့တဲ့ ယံနုဲင်းမုဲင်ဗွေႏ ကာဝါသာရီ တဝ်းသေ နီလွေꩻသငါ သေငါငါ ဒါငါငါ ယံငါငါ ကျငါငါသွူနယို အနဝ်ꩻ စွိုင်းလင်မာꩻ ဟဲ့ꩻမုဲင် ကာႏလဲင်ႏမꩻတဲ့ လမွေး နီသွဉ်းသီး ဒုံအလဲင်ႏနဝ်ꩻ ကာႏဝေးတောက် အဝ်ႏလီဆွိုင် မာꩻလိုꩻလီဆွိုင် ဒုံလင်တဲ့မာꩻ ထင်ယံဖုံး ပင်အွဉ်ဖုံး နောင် ထီဒေးဖုံး သောသားပါတာ နီသွဉ်းသီးနဝ်ꩻ စ့သောက် ဖက်နမ်း တမုဲင်လွယ်သဝ် ထီတလီ လင်မာꩻ အထာꩻယိုတရာꩻ တိနိမိတ်ဟဝ်ယို ကွပ်ဒါႏ ပညာႏစီꩻကူဒါႏ မဲဉ်ႏဗာႏကဲဉ်းအာသွူနဝ်ꩻတဲ့ ပညာႏအစွိုꩻနဝ်ꩻ အကျိုꩻ ဝိမန္တာဓိပတိ လိုꩻတန်ထွာဗာႏ ကွပ်ပညာႏ တွိုႏဗာႏရန်ထိုသွူ။ ကသွဉ်းကရိုꩻနဝ်ꩻ ပလဘွဲ့ လဘွဲ့ မွူးထွူနွို့ မာꩻစိုရထာꩻမာꩻ အရာႏကွဲးထို ကွဲးထို ထွာလိုꩻတန် ထွာလိုꩻတန် ပထွာလိုꩻတန်တဲ့ ပအိုဝ်ႏဖုံးနဝ်ꩻ အကွိုꩻဗာႏနဝ်ꩻ ပထွာလိုꩻတန် မန်းကိုတဲ့ ပအိုဝ်ႏမော့ꩻယပ်ꩻခုဲင်ႏနုဲင်းမုဲင်တဲ့ လွေꩻဒေါ့ꩻဟွုန် ဆောင်ရွက်ဖေႏနဝ်ꩻ ထွာလိုꩻတန် အကျိုꩻတရာꩻ ပညာႏဖုံႏကဲစူ အစိုရဝွန်ႏထမ်းကို လဘွဲ့ မထွာဗာႏလိုꩻတန် ပေတလတဘွဲ့ မထွာဗာႏ နုဲင်းဟန်ႏနေင်ႏကနွို့ရွေးကောက်ပွဲသွူ ကဟော်ꩻထာꩻ TV ကို လဲင်ႏလောင်း ကသွဉ်းလဘွဲ့တမုဲင် လဘွဲ့တမုဲင် ကညာႏပါဗာႏ ဘွဲ့ရဖြစ်ရမည်ပါ နုဲင်းနဝ်ꩻ ဗွေႏနုဲင်းမန်းစဲ့ပို မန်းစဲ့ပို လဘွဲ့ကွေꩻကွေꩻ လိုꩻပရီပရာတဲ့ အွဉ်ႏထာꩻမန်းစဲ့ပိုကိုသွူ နမပြဲင်ႏလွဉ် နုဲင်းငန်းချာနဝ်ꩻသွူ ပဒေါ့ꩻရီသွူ နုဲင်းငန်းချာတဲ့ နီသီးစဲ့ပို လဘွဲ့တမုဲင် အဝ်ႏတဲ့ကသိုမုဲင်ကိုထန် နုဲင်းနဝ်ꩻ နုဲင်းနဝ်ꩻ နဝ်ꩻမꩻပအိုဝ်ႏ စွိုးနွို့ရွေးကောက်ပွဲတဲ့ ပအိုဝ်ႏရွဉ်လွိုင် ပဖြားဖြီးတဲ့ ဖုံႏနဝ်ꩻ မဲဉ်ထွာ လွှတ်တော်ကိုယ်စားလှယ် ဘွဲ့သမ်ꩻတလတဝ်းနဝ်ꩻ ဘွဲ့သမ်ꩻတလတဝ်း လင်ဟော်ꩻအုံးမုဲင်တဲ့ လွေꩻလွဉ်လွေꩻနာꩻ မꩻကူꩻနီတကွိုꩻပွယ်ꩻ နဝ်ꩻစွိုင်းတွိုႏတဲ့ လွှတ်တော်ကို နွို့တလတဝ်းနဝ်ꩻ ကွပ်ပွိုးတမုဲင် ထွာဗာႏ ပညာႏဟဲ့ꩻထဝ် နဝ်ꩻမꩻ ပညာႏမိဉ်ႏအဝ်ႏနဝ်ꩻ ထွာဗာႏစွိုးခွိုꩻအတန်အကယ် နွို့မန်းခြာတဲ့ လ နွို့ဖြဝ်ꩻခြာတဲ့ လ နီသွဉ်းသီးဝေင်ꩻတောင်ႏကီꩻတဲ့ နုဲင်းနဝ်ꩻ မြို့နယ်သံဃနာယကအဖွဲ့ ပရိုꩻဘွဲ့လသပါတဲ့ မန်းဖြဝ်ꩻ ဒေါ့ꩻတနွေꩻဗွုန်ဒွုမ်နယ် ဗွေႏစင်ꩻယိုနဝ်ꩻ လဘွဲ့ယို ဗွေႏစင်ꩻယိုနဝ်ꩻ လဘွဲ့ယို ပကညာႏနယ် အညာႏခြာ မန်းဖုံႏ အုံတေ့ ဖြဝ်ꩻအုံတေ့ ပွိုးတမုဲင် အရန်းတသွုံꩻဝွေꩻသီးနဝ်ꩻ ဝွေꩻသီးကလꩻအတွိုင်ꩻတဲ့ ပအိုဝ်ႏသမ်ꩻလꩻ နဝ်ꩻစဖုံႏနဝ်ꩻ ထွာဗာႏဝင်ꩻအတန်အကယ် ပညာႏကုံႏကဲစူ ပညာႏကုံႏကဲစူ နဝ်ꩻမꩻ လိုꩻတန်ထွာဗာႏ ကွပ်ပညာႏ တွိုႏဗာႏရန်ထိုသွူ။ နဝ်ꩻနဝ်ꩻ ဝိမန္တာဓိပတိ ဝိမန္တိဓိပတ် ခွိုင်းကမာꩻဗာႏ ဖြီးစီႏဒျာႏ အောင်ႏဗာႏကွေꩻကွေꩻသွူ။ နဝ်ꩻနဝ်ꩻ ဝိမန္တိဓိပတ် ဝိမန္တဣဓိပတ် ဝိမန္တနဝ်ꩻ ပညာႏ ဣဓိပတ်နဝ်ꩻ အောင်ႏမျင်ႏမုꩻ ပညာႏမိဉ်ႏအဝ်ႏတဲ့ မာꩻတမုဲင်တဲ့ အောင်ႏ ဝိမန္တိဓိပတ် ပညာႏအကျိုꩻတရာꩻ ဓမ္မဝိစယသမ္ဗောဇ္ဈင်္က လစ်ꩻပါꩻသစ္စာႏ သေအီဗာႏ လဒါႏမဂ်ဉာဏ်သွူ။ နဝ်ꩻ ဓမ္မဝိစယသမ္ဗောဇ္ဈင်္က ဓမ္မဝိစယနဝ်ꩻ ပညာႏ သေတရာꩻ သေတွမ်ႏပညာႏနဝ်ꩻ လောကုတ္တရာႏပညာႏနဝ်ꩻ တန်ဗောဇ္ဈင်္ဂကရိုꩻနဝ်ꩻ လအီႏမဂ်ဖိုလ် အဝ်ႏသံသရာကို လွစ်ထန်ႏ ပညာႏအကျိုꩻတရာꩻနဝ်ꩻ အနုတ်ချက် အမုဲင် 1 နဝ်ꩻ ပညာိန္ဒြေ၊ အမုဲင် 2 နဝ်ꩻ ပညာဗလမ်၊ အမုဲင် 3 နဝ်ꩻ အမောဟ၊ အမုဲင် 4 နဝ်ꩻ သမ္မာဒိဋ္ဌိ၊ အမုဲင် 5 နဝ်ꩻ ဝိမန္တာဓိပတိ၊ အမုဲင် 6 နဝ်ꩻ ဝိမန္တိဒိပတ်၊ အမုဲင် 7 နဝ်ꩻ ဓမ္မဝိစယ တန်ဗောဇ္ဈင်္ဂ။ ပညာႏအကျိုꩻတရာꩻ အဝ်ႏနွတ်မျိုꩻ။ ဒါပညာႏအကျိုꩻ အဝ်ႏကဲတမုဲင် ပါရမီ ယို နွတ်မျိုꩻ။ ဗွေႏသွူခြုဲင်းနယ် အီႏလꩻနဝ်ꩻ ယဟန်ႏနဝ်ꩻ သမ်းရိုꩻက ဒါလိတ်တဲ့ ပွိုဟံႏ၊ ဒါလိတ်တဲ့ ပွိုဟံႏ၊ ပွိုဟံႏနဝ်ꩻနယ်ဝင်ꩻတဲ့ တဗွိုန်တဝ်းလိုꩻဝင်ꩻ၊ ပွိုဟံႏနဝ်ꩻနယ်ဝင်ꩻတဲ့ တဗွိုန်တဝ်းလိုꩻဝင်ꩻ။ လိုꩻကဒါပညာႏသား ပွိုဟံႏ မိဉ်ႏလငတ်ဗီးတဲ့ လိုꩻတဒါတဝ်းဟံႏသား လိုꩻတဒါတဝ်းပညာႏသား ပွိုဟံႏ လတဗီးနဝ်ꩻ ကွာꩻနဝ်ꩻ ကွာꩻနဝ်ꩻ ဒုက္ခံ ယာဝ စရာတိလံ ဒုက္ခတရာ ပတိဋ္ဌိတာ။ ဒုက္ခော ပညာယ ပဋိလာဘော ပါပါနံ အကရဏံ ဒုက္ခံ။ ဒုက္ခံ ယာဝ စရာတိလံ နင်ꩻကျင်ꩻဟဝ်တာႏ သေထိန်ꩻဒျာႏ ချမ်ꩻသာႏဗာႏဖြားထံ။ ကသေထိန်ꩻနဝ်ꩻ ပညာႏနဝ်ꩻ။ နင်ꩻကျင်ꩻဖေႏနေးကဟဝ် သေထိန်ꩻ၊ ပေါသေထိန်ꩻနယ် ချမ်ꩻသာႏဗာႏဖြားထံ။ ပေါသေထိန်ꩻတဝ်းတဲ့ မိဉ်ႏကုဲင်၊ ပေါမိဉ်ႏကုဲင်တဲ့ ဗာႏကဖြားသွူ ဒုက္ခ။ ဒုက္ခနေမုဲင် မော့ပင်ဟဝ်ကဲရဲ ပင်ဟဝ်သဲသော့ မော့ပင်ဟဝ်ခွန်း ပါယုံကေမုတလတဝ်း၊ ပေါတလတဝ်း ပါယုံကေမုတဲ့ ထလုပ်ထမာꩻခြော။ ပေါနင်ꩻကျင်ꩻတဟဝ်တဝ်း ရွဉ်မဲဉ်လွိုင်ꩻကမဲဉ်လွိုင်ꩻ မာꩻခန်းစီꩻပွာꩻတဲ့ ပါတယုမ်တနီတဲ့ ပါတကွိုက်တဝ်းနဝ်ꩻ။ ဒုက္ခတရာ ပတိဋ္ဌိတာ။ သဒ္ဓါမဲတာႏ သေပွာꩻဒျာႏ ချမ်ꩻသာႏဗာႏဖြားထံ။ သဒ္ဓါတရာꩻ ဖေႏနေးကမဲနဝ်ꩻတဲ့ အလိုႏထိန်ꩻနေနေ။ သဒ္ဓါတရာꩻ ပေါတထိန်ꩻတဝ်းတဲ့ သဒ္ဓါတရာꩻ ပါလွဉ်ယားကုဲင်ထို။ ဥပမာ အီႏလူႏသင်္ကန်ꩻတစွုမ်ႏ လူႏတစွုမ်ႏအာ ငါပနာ် လူႏငါ အပွိုင်တဖွိုင် အဝေꩻကရေꩻခါနဝ်ꩻ ရေꩻလူႏတစွုမ်ႏ တဆင်ပါလွဉ်ယား လူႏတဖွိုင်တဒျာႏ အကျိုꩻလဆေ့ထိုနဝ်ꩻ။ ပုဗ္ဗစေတနာနဝ်ꩻ ဟဝ်ဒျာႏ မုံစစေတနာကုဲင်ထို။ နဝ်ꩻမꩻ လိုꩻကခြောကခြွေ ကချမ်ꩻသာႏ ခြွေပထမအရွယ်အဝ်ႏ ခြွေဒုတိယအရွယ်အဝ်ႏ ခြွေတတိယအရွယ်အဝ်ႏ။ ပုဗ္ဗစေတနာနဝ်ꩻ ခလကလူႏကတန် ကမဲဉ်လူႏအတွိုင်ꩻ မဲဉ်လူႏခန်းယို မဲဉ်လူႏခန်းနဝ်ꩻနဝ်ꩻ ပုဗ္ဗစေတနာ။ မုံစစေတနာ ကလူႏခိန်ႏနဝ်ꩻ ကလူႏခိန်ႏသကရေꩻနဝ်ꩻ မုံစစေတနာ။ လူႏထွူတန်ထွူနဝ်ꩻ သကရေꩻနဝ်ꩻ အပရစေတနာ။ ပုဗ္ဗစေတနာခါနဝ်ꩻ မဲဉ်လူႏတစွုမ်ႏ သင်္ကန်ꩻနီဖွိုင် ပုဗ္ဗစေတနာတဲ့ ယံလဲဉ်း တဆင်ပါသမ်းလွဉ်ယား ရေꩻလူႏနီဖွိုင် လူႏထွာတဝ်း လူႏဟန်တဖွိုင်ဒျာႏ။ ပုဗ္ဗစေတနာတဲ့ကုဲင် မုံစစေတနာတဲ့ကုဲင်။ ယဟန်နဝ်ꩻ လူႏစွုမ်ႏထွူ လိုꩻကျောင်ꩻသွူတရာꩻ ခွေထင်ꩻအသီလအဝ်ႏ ခွေလူႏလဲဉ်းတရာꩻ အသီလတဲ့တဝ်း စေတနာကုဲင် အပရစေတနာကုဲင်။ ပုဗ္ဗစေတနာ မိဉ်ႏဟဝ်နဝ်ꩻ ခြွေပထမအရွယ်တဲ့ မော့မွိုးဟဝ်ဖါဒါႏ ခြွေချမ်ꩻသာႏ သွဉ်ဗာႏဟဝ်လိတ် ပေပေခါ ကွန်ကဗာႏဟဝ် အံႏဗာႏဟဝ် အုံဗာႏဟဝ် ပုဗ္ဗစေတနာအကျိုꩻဖေႏ။ ယဟန်နဝ်ꩻ တခြွေတမွိုးဖါဟဝ် ခြွေတမွိုးဖါခြော ကွယ်ႏတဲ့နမ်းတွမ်ႏနမ်း စွိုင်းတောႏလမ်းတောႏပါႏ စွိုင်းထွူ မိဉ်ႏထွာလိုꩻကျောင်ꩻတဲ့ ကစွိုင်းနမ်းကျောင်ꩻနဝ်ꩻ တွိုႏနဝ်ꩻတခြွေချမ်ꩻသာႏ မုံစစေတနာအကျိုꩻဖေႏ အကျိုꩻဖေႏဒုတိယရွယ်နဝ်ꩻ။ ယဟန်နဝ်ꩻ ပုဗ္ဗစေတနာတဲ့ တဟဝ်တဝ်း မုံစစေတနာတဲ့ တဟဝ်တဝ်း အစေတနာဟဝ် အပရစေတနာ။ အပရစေတနာဟဝ် ခြွေဖြားတဖုံႏ ပေပေခါတဲ့ တခြွေတဝ်း ဒုတိယအရွယ် တခြွေတဝ်း စွိုင်းဖြားတခြွေ သလ 60 60 မကီမကောခြွေ အပရစေတနာဟဝ်။ လူႏထွူတန်ထွူ နိစ္စဆုဲင်ꩻ ပျော်ဆုဲင်ꩻ။ ပသနာအုံ မန္တလေးလမ်း ထင်ဓမ္မာစရိယလိတ်ဝါ။ ကားတဖြာ တသာဖေႏ နီသွဉ်းသီး ဗောဓိတထောင်၊ သံဗုဒ္ဓေ၊ စကိုင်းနဝ်ꩻ အနဝ်ꩻတဲ့ နီသွဉ်းသီးကျောင်ꩻနဝ်ꩻ တမုဲင်ကဲဉ်းအာအာ ပညာႏရေꩻ ပေါႏထွုံကားတဝ်း နီသွဉ်းသီးကအုံဒါႏကျောင်ꩻ အနဝ်ꩻ ခွေသွဉ်းလွေꩻထင်ႏလꩻတက္ကသိုလ် တကားနဝ်ꩻ သရေꩻဆုဲင်ꩻ ထီႏကသွဉ်းဖဲခါတဲ့ ပယုံႏ ဒေါ့ꩻနယ်အသွꩻတဲ့ ဒီကျောင်းမှာတဲ့ ငါဘုရားဖူးတဲ့ ကိုယ်တော် ဘုရားဖူးပို့ထားတဲ့ ကိုယ်တော် ငါးပါးရှိတယ် ဒီကိုယ်တော် တစ်ပါးပဲထူးချွန်တယ်။ အယူႏဆုဲင်ꩻတဲ့ ပျော် နိစ္စ။ အပ္ပရစေတနာနဝ်ꩻ။ အပ္ပရစေတနာ။ အပ္ပရစေတနာ။ ခွေသွဉ်းရဟန္တာ ကထပ် ခွေသွဉ်းသီးခါဖုံး ဝွေꩻသီးကထပ်စနဝ်ꩻ နီသွဉ်းသီး ထာꩻမာꩻတအောင်ႏမျင်ႏတရုံက ဝွေꩻသီးထပ်စွဉ်ႏထွူမꩻ နီသွဉ်းသီး ဟော်ꩻတရာꩻတအောင်ႏမျင်ႏ။ အနဝ်ꩻ တွိုႏလွဉ်လဲင်းလောင်းဖုံး တွိုႏလွဉ်ရေဒီယိုကိုဖုံး ချယ်ရီ FM ဖုံး တသိမ် FM ဖုံး ခွေသွဉ်းတရာꩻဖုံး ပါလွဉ်။ တကားနဝ်ꩻ တကေႏနပ် စံဖြောင့်ခွေသွဉ်းထျꩻ ထပ်ဗာႏ နီဗွေႏသီးခါနဝ်ꩻ ခွေသွဉ်းနဝ်ꩻ ကွိုင်ႏငရာႏဗွေႏ။ ထပ်ဗာႏ နီဗွေႏသီးခါနဝ်ꩻ ခွေသွဉ်း ကွိုင်ႏငရာႏဗွေႏ။ အပ္ပရစေတနာနဝ်ꩻ။ အပ္ပရစေတနာ မိဉ်ႏဟဝ်နဝ်ꩻ ခြွေဖြားတဲ့ စေတနာတဲ့ အရေꩻကီꩻနေနေ။ စေတနာနဝ်ꩻ ဖေႏနေးကဟဝ်သေသေနဝ်ꩻ လိုꩻတမုဲင် အလိုꩻသဒ္ဓါတရာꩻ။ သဒ္ဓါမိဉ်ႏတီးမဲနဝ်ꩻ နီသွဉ်းစေတနာနဝ်ꩻ ဟဝ်သေသေနဝ်ꩻ။ စေတနာမိဉ်ႏဟဝ်သေသေတဲ့ အရွယ်ႏသွံပါ အကျိုꩻဖေႏလို့။ ပထမရွယ်ႏတဲ့ ချမ်ꩻသာ၊ ဒုတိယရွယ်ႏတဲ့ ချမ်ꩻသာ၊ တတိယရွယ်ႏတဲ့ ချမ်ꩻသာ။ ဒုက္ခသဒ္ဓါ ပတိဋ္ဌိတာ။ သဒ္ဓါမဲတာႏ သေပါဒျာႏ ချမ်ꩻသာႏဗာႏဖြားထန်။ သုခော ပညာယ ပတိလာဘောတဲ့။ ဒါခါ ပညာႏနီနာတာႏ ချမ်ꩻသာႏဗာႏဖြားထန်။ ခွေသွဉ်းကရိုꩻနဝ်ꩻ ကမာꩻဝွန်ထမ်း သုရဝွန်ထမ်း ပလꩻဘွဲ့နွို့မာꩻတဲ့ လꩻဘွဲ့နဝ်ꩻ ထွာ နွို့မာꩻ ထာꩻမာꩻလꩻအီ။ မာꩻထာꩻမာꩻလꩻအီ ထွာပထမထင်ႏကာ။ ပတွိုႏထာꩻမာꩻကို နမ်းကျင်ꩻတရာꩻ မိဉ်ႏဟဝ်တဲ့ အရာႏ ကွဲးထင်ႏ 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 ကွဲးညထွာလꩻ ညွန်မူႏဖုံႏ ညွန်ချုပ်ဖုံႏ ဝွန်ႏစီႏဖုံႏ ပညာႏခြိုင်ခြိုင်ဝွေꩻတဒွုမ် ပညာႏတနမ်းကျင်ꩻ အပေါင်ꩻစပ်လဲဉ်းလွဝင်ꩻ ပေါင်ꩻစပ်လဲဉ်းလွဝင်ꩻ ယိုခါထွေအုပ်ကိုသွူ ပအိုဝ်ႏညွန်မူႏအတဖြာꩻ အူအေးနဲင် ခါတလဲင်ႏဖြောဝ်ꩻခွေသွဉ်းထျꩻ လိုꩻခမ်းဒေါမ်တဒျာႏ လိုꩻခမ်းဒေါမ်တဒျာႏ အစိုႏရပသာလွဉ်ဖေႏ အဒေါ့ꩻဖြားတန်သီးတဲ့ နီနဲင်ႏငံႏတောႏလိုꩻတန်ကို သီးပအိုဝ်ႏ မိဉ်ႏအဝ်ႏနဝ်ꩻ ဒေါ့ꩻနေ နီပသာဖေႏချာသီးမယို သီးပအိုဝ်ႏဒေသယို ကျံႏပသာဟိုပုံꩻ မိဉ်ႏထွာဒုညွန်မူႏဖုံႏ လက်ထောက်ညွန်မူႏဖုံႏနဝ်ꩻ ကျံႏပသာဟိုပုံꩻ အရာႏသမ်းထိုတမွိုး သမ်းထွာညွန်ကြားရေးမှူး ပသာဖေႏ တောင်ႏကီꩻအစိုႏရဒွုမ် အူအေးနဲင် လိုꩻခမ်းဒေါမ် ဖြောဝ်ꩻခွေသွဉ်းထျꩻ နီဗွေႏလိုꩻထွန်ႏအဝ်ႏနီဗွေႏ လိုꩻထွန်ႏတဲ့ တကား ကလုတ်မာꩻငါရုံႏနဝ်ꩻတဲ့ နိတ်သက်လဲဉ်း သရေꩻလဲဉ်း ပျော်လဲဉ်း ပအိုဝ်ႏ ယိုခါ သာသနာႏရေꩻရုံႏကိုတဲ့ ပအိုဝ်ႏမူႏပေႏအဝ်ႏတဖြာꩻ အံႏဒွာ အဒိတ်လျှောက်ထာꩻမာꩻအသွူလ ယိုခါ ထွာလဲဉ်း ဦးစီးမှူး ပကိစ္စတစွိုးစွိုးပေါႏတဲ့ အဖေႏသေလောင်ꩻတဲ့ သွဉ်းသူလောင်ꩻဖုံး မွူးနီꩻယို မွူးနီꩻနဝ်ꩻ သာသနာႏရေꩻ ကိစ္စအဝ်ႏနီꩻယို ခွေဗွေႏနော် နဝ်ꩻ ခွေဗွေႏနော် အသုပ်လွဉ် နဝ်ꩻ သွဉ်းသီးသေဗာႏရုံႏနဝ်ꩻ ဖြောင်ꩻဆင်ꩻလနဝ်ꩻ နဝ်ꩻ ပအိုဝ်ႏတာႏကျိုꩻအဝ်ႏချာ ဒါခါ ပညာႏနီနာတာႏ ချမ်ꩻသာႏဗာႏဖြားထန်။ ပါပါနံ အကရဏံ သုခံ။ ကုဲင်မျိုꩻသေသျောင်ႏ သီလအောင်ႏ ခြေစွဉ်ႏဗာႏဖြားထန်။ ထာꩻကုဲင်မျိုꩻမန်းသမျ မိဉ်ႏသျောင်ႏ ဗံႏကရိုꩻ သီလ ဗွေ သီလပါရမီဗွေ သီလအောင်ႏနဝ်ꩻ အကုဲင်မျိုꩻမန်းသမျ ကရိုꩻနဝ်ꩻ ဝိနည်းအလꩻ သီလ ငတ်ꩻပါꩻအလꩻ မာꩻတလꩻတဝ်းမျိုꩻ သျောင်ႏ အနဝ်ꩻထွူတဲ့ လိုꩻဖြားလိုꩻတန် ကသေသေခါ အတွေ့အကြုံအလꩻ နမ်းမော့အလꩻ မာꩻတလꩻတဝ်းမျိုꩻတဲ့ သျောင်ႏ။ အနဝ်ꩻ နဲင်ႏငံႏတောႏဥပဒေ ဝင်ꩻတထွို့သေခါ ဝင်ꩻတဖေႏမာꩻတဝ်းနဝ်ꩻစတဲ့ သျောင်ႏ အဝ်ႏသွံမျိုꩻနဝ်ꩻ။ ဝိနည်းဥပဒေအလꩻတဲ့ သျောင်ႏ။ သီလငတ်ꩻပါꩻဥပဒေႏအလꩻတဲ့ သျောင်ꩻ၊ နိုင်ငံတော်ဥပဒေႏအလꩻတဲ့ သျောင်ꩻ။ နဝ်ꩻသွံမျိုꩻ ပသျောင်ꩻလꩻလို့ ပုဂ္ဂိုလ်နဝ်ꩻ သီလပါရမီဘွဲ့ မိဉ်ႏဒေါ့ꩻ ပအိုဝ်ႏငဝ်းတဲ့ သီလအောင်နဝ်ꩻ ပုဂ္ဂိုလ်နဝ်ꩻ ချမ်ꩻသာႏဗာႏဖြားတဖြာꩻ နဝ်ꩻ ပညာအကျိုꩻနေနေ ပညာအကျိုꩻတရာꩻနဝ်ꩻ ထာꩻသေ ပညာအကျိုꩻတရာꩻနဝ်ꩻ နုချက် ယိုနဝ်ꩻ ဒိတ်ရဲဉ် ထာꩻတဆီပဲင်တချက် ပညာအစွိုꩻကွေꩻကွေꩻ နဝ်ꩻမꩻ အုံရီး ဒါ ပညာအကျိုꩻ အဝ်ႏကဲတဗာႏ ပါမီးရီးနဝ်ꩻတဲ့ ဟော်ꩻဖေႏနီယိုစဖုံႏနဝ်ꩻလꩻ နဝ်ꩻ လꩻ